ແບບເດັກນ້ອຍບາງຄົນເນາະ ທີ່ໄດ້ແລ້ວເພິ່ນກະເອົາໄປໄວ້ຢູ່ເຮືອນເນາະທຸກຄົນ. ເດັກນ້ອຍຄົນໃດໄດ້ແລ້ວເຂົາເມືອ ແລ້ວເຂົາເມືອໄວ້ ແລ້ວເຂົາມາເອົາໃໝ່ອີກບັດນີ້ຮະ. ແມ່ນໆໆ. ອັນນີ້ບາດນີ້ຊຸມຢູ່ນີ້ມັນຊິບໍ່ໄດ້ເດ້ ບັດນີ້ມັນຊິບໍ່ພໍກັນເລີຍ. ເຂົາບໍ່ຟັງຄວາມເລີຍ. ອັນນີ້ບາດ ບາງຄົນນະເອົາເມືອໄວ້ຢູ່ເຮືອນແລ້ວກັບມາເອົາອີກ, ບາງຄົນນະເອົາໄວ້ນຳພໍ່ນຳແມ່ແລ້ວກໍກັບມາເອົາອີກເນາະທຸກຄົນເນາະ. ຄົນທີ່ໄດ້ກໍໄດ້ຫຼາຍ, ຄົນທີ່ບໍ່ໄດ້ກໍບໍ່ໄດ້ອີ່ຫຼີເນາະ ທີ່ເຂົາເຮັດແບບນີ້ ແບບບອກກໍເຂົາບໍ່ໄດ້ຟັງຄວາມເນາະທຸກຄົນເນາະ. ກໍຈັກຊິເຮັດຈັ່ງໃດຄືກັນແບບນີ້ເນາະ. ຢຸດແລ້ວ ຢຸດແລ້ວບັດນີ້ເນາະ. ເອົາເປັນຜູ້ໃຫຍ່ ເອົາເປັນຜູ້ໃຫຍ່ ເອົາໝົດນະ. ໂອເຄ ຫຼາຍເຮືອນ ໃຜມີຊື່ຈັ່ງເອົາໃຫ້ ບອກ ໂອເຄ. ຂະໜົມ 300 ຊຸດເລີຍນະທີ່ຈັບມາ. ວຸ່ນວາຍແຮງບັດນີ້. ໂອເຄ. ຄືວ່າແຫຼະ ເດັກນ້ອຍເຂົາກໍບໍ່ຟັງແລ້ວເນາະ ເວົ້າໄປກໍ ບັນຫາໄມ່ໃຊ່ທີ່ເດັກ. ບໍ່ ຖ້າເຂົາມາຢູ່ນີ້ນະ ໂອເຄ. ໄມ່ ແຕ່ນີ້ ແມ່ນ ອັນນີ້ຟັງກ່ອນນະ ບັນຫາຢູ່ທີ່ເດັກ ຢູ່ທີ່ຜູ້ໃຫຍ່ສອນເດັກ. ຜູ້ໃຫຍ່ບາງຄົນຖືເດັກແລ້ວໄລ່ເດັກໄປຕໍ່ແຖວອີກ ທີ່ເຮົາເຫັນກັບຕານະ ທີ່ເຮົາເຫັນກັບຕາ ເຮົາຢືນດູຢູ່ນັ້ນ ເຮົາເຫັນເຍອະມາກ. ຄົນໄທງົງເມື່ອໄດ້ໄປເຫັນພຶດຕິກຳຂອງຊາວຊົນນະບົດລາວ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ, ມື້ນີ້ກໍມາພົບມາພໍ້ກັບບ່າວຍອດພີ່ນ້ອງ ເຊັ່ນເກົ່າເຊັ່ນເຄີຍພີ່ນ້ອງ. ຖືວ່າມື້ນີ້ບ່າວຍອດກໍໄດ້ໄປເຫັນຄລິບຄລິບໜຶ່ງເນາະ ໃນຊ່ອງບ່າວໂກ້ຍພາລຸຍພີ່ນ້ອງ, ເຊິ່ງວ່າຄລິບນັ້ນເນາະ ກໍເປັນຄລິບທີ່ເພິ່ນໄປມອບເຄື່ອງເນາະ ຕາມເຂດຊົນນະບົດລາວພີ່ນ້ອງ, ມອບເຄື່ອງ ແລ້ວກໍເປັນຂະໜົມ ເຂົ້າຕົ້ມ ນົມເນີຍເນາະ ຫຼາຍຢ່າງ. ເຊິ່ງວ່າບ່າວຍອດກໍໄດ້ໄປເບິ່ງເນາະ ໄປເບິ່ງປະມານໜຶ່ງ, ເຊິ່ງວ່າມີຊ່ວງໜຶ່ງວ່າຈົນພີ່ນ້ອງຄົນໄທງົງເນາະວ່າ ຄືແບບນີ້ເນາະ ຄືບໍ່ມີລະບຽບໃນການທີ່ມາຮັບເຄື່ອງເນາະ, ບໍ່ຍົກມືໄຫວ້ ຫຼືວ່າບໍ່ຂອບຄຸນນີ້ ກໍຍັງບໍ່ປານໃດເດ້ພີ່ນ້ອງເນາະ. ເຮົາກໍເຂົ້າໃຈວ່າເຂດຊົນນະບົດເນາະ ທີ່ແບບວ່າອາດຈະການຮຽນການສຶກສາກໍຍັງບໍ່ເຂົ້າເຖິງ, ແຕ່ນີ້ມາເອົາແລ້ວ ເອົາກັບໄປ ເອົາມາໃໝ່ເນາະ, ຈົນພີ່ນ້ອງຄົນໄທທີ່ເຂົ້າໄປຊ່ວຍເຫຼືອຈົນເບິດຄວາມອົດທົນ ຈົນເພິ່ນຢາກຮ້າຍເນາະ ວ່າຊັ້ນຊະ. ຄືເພິ່ນບໍ່ເຄີຍເຫັນພີ່ນ້ອງ, ບໍ່ໄດ້ແປກໃດທີ່ເພິ່ນຈະຢາກຮ້າຍເນາະ, ເພິ່ນບໍ່ເຄີຍເຫັນ. ແລະຖາມວ່າຖ້າຫາກບ່າວຍອດໄປບໍລິຈາກ ຫຼືວ່າໄປມອບ ບ່າວຍອດຊິພໍໃຈ? ແນ່ນອນວ່າບ່າວຍອດກະຄົງຈະບໍ່ພໍໃຈຄືກັນ ເພາະວ່າບໍ່ແມ່ນເດັກນ້ອຍເນາະ, ກະຈະມີຜູ້ໃຫຍ່ທີ່ແບບວ່າ ເອົາເມືອແລ້ວມາເອົາໃໝ່ເດີ ປະມານນີ້ແຫຼະພີ່ນ້ອງ. ຄືວ່າເປັນຫຍັງເພິ່ນຄືເຮັດແນວນັ້ນເນາະ? ຫຼາຍຄົນກໍຖາມບ່າວຍອດເນາະ, ຫຼາຍຄົນວ່າເປັນຫຍັງເພິ່ນຄືຊິເຮັດແນວນັ້ນບ່າວຍອດ? ຄືຢູ່ຊົນນະບົດນະພີ່ນ້ອງ, ຖ້າຫາກວ່າມີເຄື່ອງມີຂອງເນາະ ທີ່ບໍ່ວ່າຈະເປັນຄົນລາວ ຫຼືວ່າຄົນໄທເນາະ ເຂົ້າໄປແຈກໄປມອບ ເຂົາຈະດີໃຈ ດີໃຈ ແລະບາງຄົນແບບວ່າພະໂລຫັ້ນນະພີ່ນ້ອງ ຫຼືວ່າແບບວ່າພະໂລຢາກໄດ້ຫຼາຍເນາະ, ບາງຄົນກໍເອົາແລ້ວກໍເມືອສົ່ງຢູ່ເຮືອນ ແລ້ວກໍມາເອົາອີກ ມີ. ອັນນີ້ເປັນເລື່ອງຈິງເນາະ, ອັນນີ້ເປັນເລື່ອງຈິງ. ອັນນີ້ບ່າວຍອດບໍ່ໄດ້ເຂົ້າຂ້າງພີ່ນ້ອງຄົນໄທເດ້, ແຕ່ວ່າບ່າວຍອດເຫັນຕາມເຂດຊົນນະບົດ ເປັນຫຍັງຄືເປັນຢ່າງນັ້ນ? ໜຶ່ງກໍຖ້າຫາກອາຫານການກິນກໍຄວາມອຶດ ຄວາມຫິວເນາະພີ່ນ້ອງ. ຄືຢ່າງຖ້າຫາກວ່າມີອາຫານແຊບໆ ຫຼືວ່າແນວກິນແຊບໆ ແນ່ນອນວ່າຄົນເຫຼົ່ານີ້ບໍ່ໄດ້ກິນງ່າຍໆເນາະ, ບໍ່ໄດ້ກິນງ່າຍໆ. ແນ່ນອນວ່າເປັນຫຍັງໄປບໍລິຈາກແລ້ວຄືຢາກຮ້າຍເນາະ, ຫຼາຍຄົນກໍວ່າຊິບໍ່ແມ່ນເນາະ, ກໍບ່າວຍອດກໍເຫັນໃຈພີ່ນ້ອງຄົນໄທພຸ້ນນະ. ຄືສົມມຸດວ່າຄືເຮົາຈະໄປບໍລິຈາກ ຫຼືວ່າຄືບ່າວຍອດໄດ້ໄປເຮັດກິດຈະກຳຢູ່ບ້ານເນາະ, ເຮົາກໍບອກແລ້ວວ່າ ຄືເຮົາກໍຈົດລະອຽດແລ້ວວ່າ ນັກຮຽນເນາະ ມີ 300 ເນາະ, ເຮົາກໍເຮັດເຜື່ອຢູ່ແລ້ວ 300 ແລະຄືໃນໝູ່ບ້ານ ຢ່າງເພິ່ນໄປແຈກນີ້ ມັນກໍສົມມຸດວ່າຄືມີ 300 ຄອບຄົວ 300 ຄົນ ບໍ່ແມ່ນ 300 ຄອບຄົວ ຂໍໂທດໄປ 300 ຄົນ ເພິ່ນກໍຈົດໄປແລ້ວ 300 ຊຸດເນາະ ທີ່ເພິ່ນຈະໄປແຈກ, ບໍ່ວ່າຈະເປັນຂະໜົມຕົ້ມນົມເນີຍ ເພິ່ນແພັກໄປ 300 ຊຸດແລ້ວ ສົມມຸດວ່າ. ພໍທີນີ້ ເອົາເມືອແລ້ວ ເອົາກັບບ້ານແລ້ວມາເນາະ, ບາດນີ້ມັນຈະ ຖ້າຫາກວ່າເປັນແບບນີ້ມັນກໍຈະບໍ່ພໍກັນເນາະ, ແຕ່ຖ້າຫາກວ່າຄົບແລ້ວເນາະ ມັນເຫຼືອ ອັນນັ້ນເພິ່ນກໍຈະແຈກຕື່ມ. ອັນນີ້ກໍຄືແນວຄິດຂອງຜູ້ທີ່ເຄີຍໄປມອບໄປແຈກນະ ຄືບ່າວຍອດນີ້ເນາະ. ແຕ່ພຶດຕິກຳແບບນີ້ເນາະ ຖາມວ່າຢູ່ລາວກໍມີຊຸບ່ອນບໍ່ແບບນີ້? ແນ່ນອນວ່າຕາມຊົນນະບົດກໍ ຖືວ່າຢາກ 70-80% ທີ່ຈະເປັນປະມານນີ້. ເພາະວ່າໜຶ່ງກໍເລື່ອງການຮຽນການສຶກສາ ກໍອາດຈະບໍ່ໄດ້ຮຽນດ້ວຍຊ້ຳ ບາງຄົນເນາະ ບາງຄົນອາດຈະບໍ່ໄດ້ມີໂອກາດຮຽນເນາະ. ແລະເປັນຫຍັງພໍ່ແມ່ບໍ່ສອນ? ບ່າວຈອດບໍ່ຮູ້ວ່າຈະເວົ້າແນວໃດເນາະ ຄືວ່າສອນບໍ່ເນາະ? ບັດນີ້ບ່າວຈອດກໍບໍ່ຮູ້ ແນ່ນອນວ່າທຸກຄົນກໍສອນ ແຕ່ວ່າສອນນົບສອນໄຫວ້ ຫຼືວ່າສອນອັນນີ້ນະ ບ່າວຈອດບໍ່ແນ່ໃຈເນາະວ່າທຸກຄົນໄດ້ສອນບໍ່ ແຕ່ສຳລັບຄອບຄົວບ່າວຈອດນີ້ ຖ້າຫາກວ່າເພິ່ນມາບໍລິຈາກ ຫຼືວ່າເພິ່ນມາມອບນີ້ ບ່າວຈອດກໍບໍ່ໄດ້ຄ່ອຍໄປເນາະ ແລ້ວກະຖ້າຫາກໄປກໍຈະບໍ່ນຳກັບບ້ານແນ່ນອນເນາະ. ຄືມັນເປັນສິ່ງໜຶ່ງທີ່ເຮັດໃຫ້ເຮົາເຫັນ ຂະໜາດນັ້ນເລີຍບໍ່ເນາະ? ຂະໜາດນັ້ນເລີຍບໍ່? ເຮົາອຶດຫິວ ຫຼືວ່າເຮົາບໍ່ມີກິນຈົນຫໍ່ກັບບ້ານ ຫຼືວ່າເສື້ອຜ້າໜ້າແພທີ່ເພິ່ນມາມອບ ແລ້ວກໍເອົາມາສົ່ງແລ້ວໄປໃໝ່ເນາະ. ຄືຄົນໄທນະ ສິ່ງໜຶ່ງທີ່ເພິ່ນມັກນັ້ນກໍຄືຄວາມມີລະບຽບເດີ ພີ່ນ້ອງຄົນລາວເດີ ຖ້າຜູ້ໃດເຫັນຄລິບນີ້ ຄືເພິ່ນມັກຄວາມມີລະບຽບ. ຖ້າຫາກວ່າເຮົາບໍ່ມີລະບຽບ ແນ່ນອນວ່າຜູ້ທີ່ຈະມາມອບ ຫຼືວ່າມາບໍລິຈາກໃຫ້ເຮົານັ້ນ ມັນກໍເປັນໄປໄດ້ຍາກທີ່ເພິ່ນຈະມາອີກເນາະ. ບາງເທື່ອເພິ່ນມາເທື່ອດຽວແລ້ວເພິ່ນກໍບໍ່ຢາກມາ ເພາະວ່າໜຶ່ງກໍຄວາມບໍ່ມີລະບຽບເນາະ ພະໂລ ແນ່ນອນວ່າເພິ່ນມາແຈກ ເພິ່ນໃຫ້ໄດ້ສູ່ຄົນຢູ່ແລ້ວ ຄືເພິ່ນເຮັດການບ້ານມາດີຢູ່ແລ້ວເນາະ ບໍ່ຈຳເປັນຕ້ອງຊິງກັນ ບໍ່ຈຳເປັນຕ້ອງຍາດກັນ ໜຶ່ງຄວາມມີລະບຽບ. ແຕ່ວ່າຄົນລາວເນາະ ຖ້າໄປນີ້ ມັນຈະສັງເກດໄດ້ເລີຍວ່າ ເອົາກັບບ້ານແລ້ວມາໃໝ່ເນາະ. ອັນນີ້ກະບໍ່ແປກໃຈທີ່ເພິ່ນຈະຢາກຮ້າຍເນາະ ເພາະວ່າບໍລິຈາກມີແຕ່ໜ້າເກົ່າເຂົ້າມາເດ້ ໜ້າໃໝ່ບາງຄົນກໍບໍ່ໄດ້ກິນດ້ວຍຊ້ຳ ສົມມຸດວ່າມີຂະໜົມ ຄືຈະເປັນສິ່ງທີ່ມັນໜ້າອາຍ ວ່າຊັ້ນຊະ ມັນໜ້າອາຍ ທັງທີ່ເພິ່ນກະເອົາເຄື່ອງເອົາຂອງມາມອບໃຫ້ເຮົາຢູ່ແລ້ວ ແລະເປັນຫຍັງຄືຈົ່ມເນາະ ຄົນມາມອບ ມັນບໍ່ແມ່ນວ່າຈົ່ມ ບໍ່ແມ່ນວ່າຈົ່ມທີ່ແບບວ່າ ໂອ້ຍ ເນາະ ພີ່ນ້ອງເນາະ ຄືຄົນໄທເພິ່ນກໍບໍ່ແມ່ນວ່າຈົ່ມວ່າ ເອົາມາໃຫ້ແລ້ວກໍຍັງຈົ່ມ ມັນບໍ່ແມ່ນ ຄືເພິ່ນຢາກໃຫ້ໄດ້ກິນທຸກຄົນເນາະ ໃຫ້ມີລະບຽບ ຄືຄົນໄທຊອບຄວາມມີລະບຽບແຫຼະພີ່ນ້ອງ. ຖ້າຫາກວ່າເປັນລັກສະນະນີ້ກໍ ບ່າວຈອດກໍອາຍແທນເນາະ ອາຍແທນທີ່ແບບວ່າຄົນລາວເຮົາເຮັດພຶດຕິກຳແບບນີ້ ເຮັດພຶດຕິກຳແຍ່ໆ ທັງທີ່ເພິ່ນກໍມາຊ່ອຍເຫຼືອ. ຄືຢ່າງພີ່ນ້ອງຄົນໄທນີ້ເພິ່ນມີນ້ຳໃຈຢູ່ແລ້ວເນາະ ເພິ່ນມີນ້ຳໃຈຢູ່ແລ້ວ ແຕ່ວ່າງົງເນາະ ງົງກັບພຶດຕິກຳ ຫຼືວ່າການທຳຕົວແບບນີ້ນະພີ່ນ້ອງ ຄືມັນຈະບໍ່ຄ່ອຍໂອເຄເນາະ ກັບພີ່ນ້ອງຄົນໄທທີ່ເຂົ້າມາຊ່ວຍເຫຼືອຄົນລາວຕະຫຼອດພີ່ນ້ອງ ເພາະວ່າຄືບ້ານໃກ້ເຮືອນຄຽງກັນເນາະ. ແນ່ນອນວ່າປະເທດລາວກໍເປັນປະເທດໜຶ່ງທີ່ປະເທດໄທຊ່ວຍເຫຼືອຫຼາຍທີ່ສຸດເນາະ ຢູ່ໃນອາຊຽນເຮົານີ້ ກໍຖືວ່າໄດ້ເຫັນຫຼາຍໆຢ່າງທີ່ຄົນໄທເຂົ້າມາຊ່ອຍນະພີ່ນ້ອງເນາະ. ກໍສຳລັບຄລິບນີ້ ຜູ້ໃດທີ່ເຂົ້າເບິ່ງແລ້ວກໍຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ນະເນາະພີ່ນ້ອງເນາະ. ສຳລັບມື້ນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.